ܐܓܪܬܐ ܕܦܘܠܘܣ ܫܠܝܚܐ ܠܦܝܠܝܦܣܝ̈ܐ، ܩܦܠܐܘܢ ܕ3. ܒܚܪܬܐ ܐܚܘܢܘ̈ܬܝ، ܚܕܝܡܘܢ ܒܡܪܢ. ܠܐ ܣܓܕܢ ܕܟܬܒܢ ܗܪ ܐܢܐ ܐܠܘܟܘܢ، ܣܒܒ ܡܪ̈ܐ ܝܘܬܪܢܐ ܝܢܐ ܐܠܘܟܘܢ. ܗܘܝܡܘܢ ܗܫܝܪ ܡܢ ܟܠܒ̈ܐ، ܗܘܝܡܘܢ ܗܫܝܪ ܡܢ ܦܠܚ̈ܐ ܒܝܫ̈ܐ، ܗܘܝܡܘܢ ܗܫܝܪ ܡܢ ܩܛܥܬܐ ܕܒܣܪܐ. ܣܒܒ ܐܚܢܢ ܝܘܚ ܓܙܘܪܬܐ. ܐܚܢܢ ܒܣܓܕܐ ܝܘܚ ܠܐܠܗܐ ܒܪܘܚܐ ܘܒܥܒܕܐ ܫܘܒܗܪܐ ܒܝܫܘܥ ܡܫܝܚܐ، ܘܠܐ ܝܘܚ ܒܗܝܒܝ ܥܠ ܦܓܪܐ. ܐܘܦ ܐܢ ܕܐܢܐ ܒܓܢܝ ܐܝܬܠܝ ܥܠܬܐ ܕܗܘܐ ܠܝ ܗܝܒܝ ܒܦܓܪܐ. ܐܢ ܚܕ ܐܚܪܢܐ ܚܫܒ ܐܝܬܠܗ ܗܝܒܝ ܒܦܓܪܐ، ܐܢܐ ܒܘܫ ܪܒܐ ܡܢܗ ܐܝܬܠܝ. ܦܝܫܐ ܝܘܢ ܗܘܐ ܓܙܝܪܐ ܒܝܘܡܐ ܕܬܡܢܝܐ، ܡܢ ܫܪܒܬܐ ܕܝܣܪܝܠ، ܡܢ ܫܒܛܐ ܕܒܢܝܡܝܢ، ܥܒܪܝܐ ܡܢ ܥܒܪܝܐ، ܡܢ ܓܒܐ ܕܢܡܘܣܐ ܦܪܝܫܝܐ، ܡܢ ܓܒܐ ܕܛܢܢܐ ܟܡܪܢܐ ܕܥܕܬܐ، ܘܡܢ ܓܒܐ ܕܙܕܝܩܘܬܐ ܕܢܡܘܣܐ ܕܠܐ ܡܘܡܐ. ܐܝܢܐ ܐܢܝ ܕܒܚܫܒܐ ܝܘܢ ܗܘܐ ܩܢܝܬܐ ܝܢܐ ܐܠܝ، ܚܘܫܒܢܝ ܠܝ ܚܘܣܪܢܐ ܒܘܬ ܚܛܪ ܕܡܫܝܚܐ. ܘܗܫ ܒܘܫ ܙܘܕܐ، ܚܫܒܘܢܐ ܝܘܢ ܟܠܝܗܝ ܚܘܣܪܢܐ ܒܘܬ ܚܛܪ ܕܓܘܪܘܬܐ ܕܝܕܥܬܐ ܕܝܫܘܥ ܡܫܝܚܐ ܡܪܝ، ܕܒܘܬ ܕܝܗ ܚܣܝܪܝ ܟܠܝܗܝ ܡܢܕܝܢ̈ܐ، ܘܚܫܒܘܢܐ ܝܘܢ ܙܒܠܐ ܕܩܢܢ ܠܡܫܝܚܐ. ܘܕܗܘܢ ܒܝܗ ܠܐ ܒܙܕܝܩܘܬܐ ܕܝܝ ܕܝܠܗ ܡܢ ܢܡܘܣܐ، ܐܠܐ ܗܝ ܕܝܠܗ ܒܝܕ ܗܝܡܢܘܬܐ ܒܡܫܝܚܐ، ܙܕܝܩܘܬܐ ܡܢ ܐܠܗܐ ܒܢܝܬܐ ܥܠ ܗܝܡܢܘܬܐ. ܕܝܕܥܢܗ ܘܚܝܠܐ ܕܩܝܡܬܗ ܘܫܪܝܟܘܬܐ ܕܚܫ̈ܐ، ܦܝܫܢ ܕܘܡܝܐ ܥܠܗ ܒܡܘܬܗ، ܕܩܘܡܐ ܡܨܢ ܡܛܢ ܠܩܝܡܬܐ ܡܢ ܓܘ ܡܝ̈ܬܐ. ܠܐ ܕܡܛܝܐ ܝܘܢ ܝܢ ܦܝܫܐ ܝܘܢ ܡܘܟܡܠܐ، ܐܠܐ ܒܪܚܛܐ ܝܘܢ ܕܩܘܡܐ ܩܒܠܢ ܠܗܘ ܡܢܕܝ ܕܒܘܬ ܕܝܗ ܩܒܠ ܠܗ ܝܫܘܥ ܡܫܝܚܐ. ܐܚܘܢܘ̈ܬܝ، ܐܢܐ ܒܓܢܝ ܠܐ ܝܘܢ ܒܚܫܒܐ ܗܫ ܕܡܛܝܐ ܝܘܢ. ܐܝܢܐ ܚܕ ܡܢܕܝ ܒܥܒܕܐ ܝܘܢ، ܡܢܫܘܝܐ ܝܘܢ ܡܢܕܝܢ̈ܐ ܕܥܒܪ، ܘܓܪܘܒܐ ܝܘܢ ܕܡܛܢ ܠܡܢܕܝܢ̈ܐ ܕܥܬܝܕ. ܘܒܪܚܛܐ ܝܘܢ ܕܡܛܢ ܠܢܝܫܐ ܕܫܩܠܢ ܦܘܪܥܢܐ ܕܐܠܗ ܐܠܗܐ ܩܪܝ ܠܗ ܠܫܡܝܐ ܒܝܫܘܥ ܡܫܝܚܐ. ܒܣ ܟܡܐ ܡܢܢ ܕܝܘܚ ܟܡܝܠ ܚܫܒܚ ܗܕܟܐ؟ ܘܐܢ ܚܫܒܝܬܘܢ ܡܢܕܝ ܐܚܪܢܐ ܦܪܝܫܐ، ܐܘܦ ܐܗܐ ܐܠܗܐ ܒܬ ܓܠܐ ܠܗ ܐܠܘܟܘܢ. ܐܝܢܐ ܠܗܘ ܡܢܕܝ ܕܡܛܝܐ ܝܘܚ، ܗܪ ܒܗܘ ܟܠܚ. ܐܚܘܢܘ̈ܬܝ، ܟܠܘܟܘܢ ܡܘܕܠܐ ܗܘܝܡܘܢ ܕܡܝܢ̈ܐ ܥܠܝ، ܘܝܠܘܦܘܢ ܡܢ ܕܐܢܝ ܕܒܚܝܐ ܝܢܐ ܐܝܟ ܛܘܦܣܐ ܕܝܗܒܐ ܠܢ ܐܠܘܟܘܢ. ܣܒܒ ܐܝܟ ܕܐܡܝܪܝ ܐܠܘܟܘܢ ܡܢ ܩܕܡܝܬܐ ܘܐܕܝܐ ܒܐܡܪܐ ܝܘܢ، ܟܕ ܐܢܐ ܒܒܟܝܐ، ܪܒܐ ܒܚܝܐ ܝܢܐ ܐܝܟ ܕܫܡܢ̈ܐ ܕܙܩܝܦܐ ܕܡܫܝܚܐ. ܐܢܝ ܕܚܪܬܝܗܝ ܬܠܩܐ ܝܠܗ، ܘܐܠܗܝܗܝ ܟܣܝܗܝ ܝܠܗ، ܘܚܩܪܝܗܝ ܢܟܦܬܐ ܝܠܗ ܐܠܝܗܝ، ܘܬܚܡܢܬܝܗܝ ܝܠܗ ܒܡܢܕܝܢ̈ܐ ܐܪܥܢܝ̈ܐ. ܐܝܢܐ ܐܚܢܢ ܒܢܝ̈ ܡܕܝܢܬܐ ܕܫܡܝܐ ܝܘܚ، ܡܐܝܟܐ ܕܒܣܦܪܐ ܝܘܚ ܠܦܪܘܩܢ ܡܪܢ ܝܫܘܥ ܡܫܝܚܐ. ܗܪ ܒܬ ܫܚܠܦ ܠܦܓܪܢ ܟܘܦܐ، ܘܥܒܕ ܠܗ ܒܕܡܘܬܐ ܕܦܓܪܐ ܚܩܝܪܐ ܒܝܕ ܚܝܠܐ ܕܐܝܬܠܗ، ܕܥܒܕ ܟܠ ܡܢܕܝ ܙܒܛ ܠܓܢܗ.